ຮັບຟັງຖ້ອຍຄຳອະທິຖານຈາກໃຈຜູ້ຊອບທຳ. ໂປດໃຫ້ດັ່ງຄຳທີ່ຂໍຈາກຫົວໃຈ. ຂໍເຝົ້າຄົ້ນຫາດ້ວຍຮັກຈາກໃຈ. ຂໍພະອົງໄດ້ຊ່ວຍນຳພາໄປ ໃຫ້ຂ້າໄດ້ພົບຮັກແທ້ທີ່ຍິ່ງໃຫຍ່ ມອບຈາກຫົວໃຈຂອງອົງພະບິດາ. ຂໍແລ້ວຈະໄດ້ຮັບ, ຫາແລ້ວຈະໄດ້ພົບ, ເຄາະແລ້ວຈະເປີດມອບໃຫ້. ທູນຂໍສິ່ງໃດ ຊົງມອບໃຫ້ມາ, ຖ່ອມໃຈຄົ້ນຫາ ຊົງໃຫ້ພົບໄດ້. ເມື່ອຂ້າຂໍຫາ ຊົງເປີດຮັບໃຫ້ ດ້ວຍຮັກຈາກໃຈຂອງອົງພະບິດາ. ຂໍເຝົ້າຂໍຫາດ້ວຍໃຈສັດທາ, ອານາຈັກຟ້າຊົງເປີດມອບໃຫ້, ຄອຍຊ່ວຍດູແລນຳທາງຫົວໃຈ, ຊົງນຳພາໄປສູ່ຊີວິດນິດນິລັນ. ຂໍແລ້ວຈະໄດ້ຮັບ, ຫາແລ້ວຈະໄດ້ພົບ, ເຄາະແລ້ວຈະເປີດມອບໃຫ້. ທູນຂໍສິ່ງໃດ ຊົງມອບໃຫ້ມາ, ຖ່ອມໃຈຄົ້ນຫາ ຊົງໃຫ້ພົບໄດ້. ເມື່ອຂ້າຂໍຫາ ຊົງເປີດຮັບໃຫ້ ດ້ວຍຮັກຈາກໃຈຂອງອົງພະບິດາ. ສະບາຍດີແພງໄວ, ສະບາຍດີອໍເຣດີ. ຂໍພະບິດາມອບຮັກໃຫ້ຂ້າ, ຂໍຊົງນຳພາເລີ່ມຊີວິດໃໝ່, ອະທິຖານດ້ວຍຄວາມຖ່ອມໃຈ. ສະບາຍດີອາລີນາ. ໄດ້ໂປດມອບໃຫ້ຫົວໃຈຂ້າ. ສະບາຍດີແສງຫວານ ແສງຕາວັນ. ຂໍແລ້ວຈະໄດ້ຮັບ, ຫາແລ້ວຈະໄດ້ພົບ, ເຄາະແລ້ວຈະເປີດມອບໃຫ້. ທູນຂໍສິ່ງໃດ ຊົງມອບໃຫ້ມາ, ຖ່ອມໃຈຄົ້ນຫາ ຊົງໃຫ້ພົບໄດ້. ເມື່ອຂ້າຂໍຫາ ຊົງເປີດຮັບ ໝັ່ນຊອກ ໝັ່ນຂໍ ໝັ່ນເຄາະ ແມ່ນບໍ່? ສະຫຼຸບແລ້ວເພງທີ່ເວົ້າຫວ່າງກີ້. Good morning, brothers and sisters. We have quite a few people on the board this morning. ສະບາຍດີອາຈານໄມ້ ນວນມະນີ. So somebody asked me, you know, "Pastor, you know, put more English," so somebody try to listen overseas, you know, even from Philippines. So they contact me that they need some English. ສະນັ້ນມີຄົນຢູ່ຕ່າງປະເທດຕິດຕໍ່ມາຫາຂ້າພະເຈົ້າວ່າ ອາຈານເວົ້າອັງກິດເພີ່ມອີກແດ່ ເພາະວ່າເມື່ອກີ້ຂ້າພະເຈົ້າເວົ້າອັງກິດນ້ອຍລົງ, ດັ່ງນັ້ນກໍຈະເວົ້າອັງກິດເພີ່ມ. So before we come to the Bible study, I wanna ask you to pray with me. ແຕ່ກ່ອນໜ້າພວກເຮົາຈະເວົ້າເລື່ອງພະຄຳພີ ຈະອ້ອນວອນນຳກັນ ມີສອງຢ່າງພີ່ນ້ອງ. There's two things we need to pray this morning. Number one, my blood brother Thong Wan, who live in Amarillo, Texas, his home get fire last week. A few days later, fire again, two times fire. And I believe for right now, his home totally lost. ອັນທີໜຶ່ງ ຢາກອ້ອນວອນວ່ານ້ອງຊາຍຂ້າພະເຈົ້າ ນ້ອງຊາຍທອງວັນ ເປັນຜູ້ຊ່ອຍ ດຣ. ບູນ ຢູ່ອາເມຣິໂລ. ສະນັ້ນ ດຣ. ບູນ ຢູ່ອາເມຣິໂລ ມີນ້ອງຊາຍເປັນຜູ້ຊ່ອຍມາຫຼາຍຟ້າຫຼາຍປີ. ຕອນນີ້ນີ້ ນ້ອງຊາຍທອງວັນກໍມີບັນຫາ ຄືວ່າເຮືອນເພິ່ນຖືກໄຟໄໝ້. ອາທິດແລ້ວໄໝ້ ລະມື້ວານນີ້ ມື້ກ່ອນກໍໄໝ້ອີກເທື່ອໜຶ່ງ ໄໝ້ສອງເທື່ອ ສະແດງວ່າຕອນນີ້ມັນກໍເສຍຫາຍໝົດເລີຍ. ອັນທີສອງ ຢາກໃຫ້ພີ່ນ້ອງອ້ອນວອນເພື່ອທ່ານອາຈານໂປໂລ ຄືເມຍຂອງເພິ່ນ ນາງສົມສະໜິດ ນ້ອງສົມສະໜິດ ຂ້າພະເຈົ້າຮ້ອງວ່າເພິ່ນເປັນນ້ອງ ເພາະເພິ່ນເປັນນ້ອງທັງສອງຄົນ. ອາຈານໂປໂລກໍຖືຂ້າພະເຈົ້າເປັນອ້າຍ ເພິ່ນກໍເປັນນ້ອງຊາຍ. ເມຍຂອງອາຈານໂປໂລ ນາງສົມສະໜິດ ໄດ້ຈາກໂລກໄປແລ້ວ ໄປຢູ່ກັບພະເຈົ້າ. ດັ່ງນັ້ນ ອ້ອນວອນເພື່ອອາຈານໂປໂລ ແລະ ເດືອນ 11 ຜ່ານມານີ້ ຂ້າພະເຈົ້າກໍໄດ້ໄປຢ້ຽມຢາມພໍ່ຂອງອາຈານໂປໂລຢູ່ໄຊຍະບູລີ. ດັ່ງນັ້ນແລ້ວກໍ ນາງສົມສະໜິດນີ້ກໍໄດ້ປ່ວຍເປັນເວລາດົນນານພີ່ນ້ອງ, ແຕ່ຕອນນີ້ເພິ່ນໄປຢູ່ກັບພະເຈົ້າແລ້ວ. ອ້ອນວອນເພື່ອສິ່ງນີ້ເນາະພີ່ນ້ອງເນາະ. Let us pray. Heavenly Father, we come to you with humble heart. We come to you with praise and request, Father God. So this morning I'm praying for my brother Thong Wan. His home get fire twice. Father, give him comfort. Give him comfort that he is alive. He's still alive, that nobody get hurt, nobody get injury, Father God. So give him the solution, Father God. I'm asking you to show your love and mercy toward him. And also pray for Somsanit, who belong to Ajahn Polo in Laos. So she passed away yesterday, I mean, 2 days ago. So, Father God, comfort Ajahn Polo and allow him to serve you more and more, Father God. Thank you so much for this time we come to you, Father God. I just about to talk your Bible this morning. Help me to speak your word and help the hearer to realize that we need to learn from this scripture. And I pray this prayer in the name of your Son, Jesus Christ. Amen. Amen. ວ້າວ ມື້ນີ້ພີ່ນ້ອງເຂົ້າມາໃນກະດານຫຼາຍຄົນ. ມື້ນີ້ຂ້າພະເຈົ້າຈະເວົ້າເລື່ອງໃນພະທຳກິດຈະການເຊັ່ນດຽວກັນພີ່ນ້ອງ. ກິດຈະການບົດທີ 8 ຂໍ້ 26 ເຖິງຂໍ້ 40. ມື້ນີ້ຍາວ ແຕ່ຂ້າພະເຈົ້າຈະບໍ່ອ່ານ ເພາະມັນຍາວ. ໃຫ້ພີ່ນ້ອງໄປອ່ານນະ, ພີ່ນ້ອງອ່ານວ່າ ພີ່ນ້ອງໄປອ່ານກິດຈະການບົດທີ 8 ຂໍ້ 26 ເຖິງຂໍ້ 40. ພີ່ນ້ອງອ່ານນຳຫຼັງກໍໄດ້ນະ, ເພາະອ່ານດຽວນີ້ ພີ່ນ້ອງອາດຈະບໍ່ທັນແລ້ວ. So this morning, because I have long scripture for you. I normally have one or two verses, but this time, you know, I want to finish the whole story. That's what, you know, a little bit longer. You need to read Acts chapter 8, verse 26 to verse 40 to come to this Bible study. Let's see, ບຸນແກ້ວ ລາວຢາ, ບຸນແກ້ວ ລາວຢາ, ຂ້າພະເຈົ້າບໍ່ແນ່ໃຈວ່າບຸນແກ້ວ ລາວຢາ ເພິ່ນຢູ່ໃສເນາະ. ບໍ່ແມ່ນເພິ່ນຢູ່ອົດສະຕາລີບໍ? ດັ່ງນັ້ນກໍ ຢູ່ໃດກໍດີ ພວກເຮົາກໍຈະເວົ້າກັນໃນມື້ນີ້ ໃນເລື່ອງວ່າ healthy, spiritual healthy. ຄຳວ່າ healthy ທີ່ນີ້ໝາຍຄວາມ ພີ່ນ້ອງຄິດເຖິງອັນໃດ ພີ່ນ້ອງທີ່ຮັກແພງ? ໝາຍຄວາມວ່າສຸຂະພາບດີແມ່ນບໍ່? ແຂງແຮງ ບໍ່ເຈັບບໍ່ເປັນແມ່ນບໍ່? So ຖ້າພວກເຮົາເວົ້າເຖິງຈິດວິນຍານ healthy ລັກສະນະເປັນຈັ່ງໃດ ພີ່ນ້ອງທີ່ຮັກແພງ? So we talk about physical healthy. What is physical healthy look like? And what about spiritual healthy. So this morning we talk about this scripture right here. ສະນັ້ນພວກເຮົາຈະເວົ້າເລື່ອງວ່າຈິດວິນຍານບໍ່ເຈັບບໍ່ເປັນ ເຂັ້ມແຂງ. ດັ່ງນັ້ນ ຂ້າພະເຈົ້າຂໍອະທິບາຍດັ່ງນີ້ ພີ່ນ້ອງທີ່ຮັກແພງ. From verse 26 to verse 29, according to this, God sent Philip. Remember, Philip come earlier to the place, and now after this, God sent him to another place. ສະນັ້ນ ພີ່ນ້ອງທີ່ຮັກແພງ, ຈາກຂໍ້ 26 ເຖິງຂໍ້ 29 ນີ້ນະ, ເຮົາເຫັນວ່າພະເຈົ້າໄດ້ສົ່ງຟີລິບ ຜູ້ຮັບໃຊ້ຂອງພະອົງນະ ອອກຈາກບ່ອນນີ້ໄປອີກບ່ອນໜຶ່ງ, ຫຼັງຈາກແລ້ວວຽກແລ້ວ ເພິ່ນສົ່ງໄປອີກບ່ອນໃໝ່. ສະນັ້ນ the angel told Philip to go to desert road. The Spirit tell him to approach Ethiopian chariot. ສະນັ້ນ ຕອນນີ້ນະ ພີ່ນ້ອງທີ່ຮັກແພງ, ພະວິນຍານຂອງພະເຈົ້ານະບອກຟີລິບໃຫ້ໄປເຖິງປ່າ, ໄປຫົນທາງ, ຖະໜົນຫົນທາງ, ໄປພົບກັບຄົນອີທິໂອປຽນຜູ້ໜຶ່ງຢູ່ໃນລົດມ້າ. ສະນັ້ນ what is revealed to us? ໝາຍຄວາມວ່າການຊົງນຳແບບນີ້ ຊົງແບບໃດ? God guide his servant step by step. It's point number one. I wanna point to you first. This is introduction. God guide his servant step by step. ອັນທີໜຶ່ງ ຂໍ້ອັນເລີ່ມແລກຢາກເວົ້າກັບພີ່ນ້ອງວ່າ ພະເຈົ້າຊົງນຳຜູ້ຮັບໃຊ້ພະເຈົ້າເປັນໄລຍະ ໄລຍະໄປ. Second, the obedience often begin with simple instruction. Let me repeat again. Obedience, servant, often begins with simple instruction. ຜູ້ເຊື່ອຟັງພະເຈົ້ານະ ເຊື່ອຟັງຕາມແຜນສາມັນຂອງພະເຈົ້າ ເປັນຂໍ້ ເປັນຂໍ້ໄປ. God prepare hearts before we arrive, before he arrive. ພະເຈົ້າຊົງຈັດຕຽມຈິດໃຈຄົນທີ່ຈະຮັບເຊື່ອນັ້ນພ້ອມກ່ອນແລ້ວ, ກ່ອນໜ້າພວກເຮົາຈະໄປເຖິງ. So the lesson for us this morning is the healthy believer listen to the Holy Spirit and obey even when the path seems unclear. Again, point number one I want to point to you, a healthy believers, healthy servant, listen to the Holy Spirit and obey even the pathway seems not clear. ບົດຮຽນສຳຄັນອັນທີໜຶ່ງກໍຄືວ່າ ຄົນທີ່ມີຈິດວິນຍານທີ່ເຂັ້ມແຂງ ແຂງແຮງນະ ຈະຟັງພະວິນຍານບໍລິສຸດ ເຖິງແມ່ນຫົນທາງນັ້ນ ທາງໄປນັ້ນ ຈະບໍ່ແຈ່ມໃສກໍຕາມ, ລາວກໍຈະໄປ. Verse 27 to verse 35, ຈາກຂໍ້ 27 ເຖິງຂໍ້ 35, Ethiopian. Talking about Ethiopian, number one, he is high officer. Number two, he's a worshipper seeking God. Number three, he's reading the book of Isaiah but confused. ພີ່ນ້ອງທີ່ຮັກແພງ, ຄົນເອທິໂອເປຍຜູ້ນີ້ຫັ້ນນະ ມີຕຳແໜ່ງສູງ, ຖ້າພີ່ນ້ອງອ່ານໃນພະຄຳພີພີ່ນ້ອງ. ແລ້ວເພິ່ນຊອກຈະນະມັດສະການພະເຈົ້າອັນທີສອງ ແລະ ອັນທີສາມ ເພິ່ນອ່ານພະທຳອິສາຍາແລ້ວບໍ່ເຂົ້າໃຈ. Well, it's not much different from you and me. We are worshipper seeking God's will. But many times when we read the Bible, even we come to the church, listen to the message from pastor preach, we still don't get it. So we are not different from Ethiopian person right here. ພີ່ນ້ອງທີ່ຮັກແພງ, ພວກເຮົາກໍບໍ່ແຕກຕ່າງຫຍັງກັບເພິ່ນ. ພວກເຮົານັ້ນກໍເປັນຜູ້ເຊື່ອພະເຈົ້າ, ນະມັດສະການພະເຈົ້າ, ອ່ານພະທຳພະເຈົ້າ ແລະ ບາງເທື່ອມາໂບດ. ສະບາຍດີອາຈານໄກ່ທອງ. ມື້ນີ້ສຳຄັນໃນບົດຮຽນນີ້ນະອາຈານ. ເຫັນບໍ່ ກັບຄືນມາເວົ້າເລື່ອງນີ້ພີ່ນ້ອງ. ເອທິໂອເປຍຜູ້ນີ້ຢູ່ໃນຕຳແໜ່ງສູງ, ຊອກນະມັດສະການພະເຈົ້າ, ແຕ່ອ່ານພະຄຳພີແລ້ວບໍ່ເຂົ້າໃຈ. ເຮົາກໍເຊັ່ນດຽວກັນ. ບາງເທື່ອເຮົາກໍເປັນອາຈານ, ເຮົາເປັນຜູ້ນຳ, ເຮົານະມັດສະການພະເຈົ້າ, ແຕ່ເຮົາອ່ານພະຄຳພີແລ້ວ ເຮົາອາດຈະບໍ່ເຂົ້າໃຈ, ຫຼືວ່າເຮົາເຂົ້າໃຈແລ້ວ ເຮົາກໍປະຕິບັດບໍ່ໄດ້. ອັນນັ້ນຈຶ່ງເວົ້າໄດ້ວ່າເຮົາກຳລັງຊອກຫາພະເຈົ້າ. Do you understand what you read? So Philip the question. ນັ້ນ ອາຈານຟີລິບໄດ້ເລີ່ມຕົ້ນຖາມຄົນເອທິໂອເປຍຜູ້ນີ້ວ່າ ເຈົ້າໄດ້ເຂົ້າໃຈບໍ່ໃນສິ່ງທີ່ເຈົ້າອ່ານ? What about you, brothers? When you read the Bible at home, come to church, do you understand what you read? Do you understand what pastor preach to you? If you say yes, if you say yes, I understood. But why don't you practice? So if you don't practice, which it mean you don't understand. So that's what Philip questioned Ethiopian, "Do you understand what you read?" And he said, "How can I understand if someone don't explain to me?" ສະນັ້ນ ຄົນເອທິໂອເປຍຜູ້ນີ້ກໍຈຶ່ງຕອບວ່າ ໂອ້ຍ ຂ້ອຍຈະເຂົ້າໃຈໄດ້ຈັ່ງໃດ ຖ້າບໍ່ມີຜູ້ໃດອະທິບາຍໃຫ້ຂ້ອຍຟັງ? ດັ່ງນັ້ນ ອະທິບາຍໃຫ້ຂ້ອຍຟັງແດ່. Well, so ຕອນນີ້ພີ່ນ້ອງທີ່ຮັກແພງ ອັນໝາຍເຖິງວ່າຄົນເອທິໂອເປຍຜູ້ນີ້ນະ ລາວຖ່ອມຕົວເດ້ ລາວເປັນເຈົ້ານາຍ ລາວເປັນນາຍຄັງ ຈື່ໄດ້ບໍ່ພີ່ນ້ອງ? ລາວຖ່ອມຕົວບອກວ່າລາວອ່ານແລ້ວບໍ່ເຂົ້າໃຈ ແຕ່ຫຼາຍເທື່ອພວກເຮົາອ່ານພະຄຳພີ ບອກວ່າ ໂອ້ຍ ເຂົ້າໃຈແລ້ວແມ່ນບໍ່? ແຕ່ຜູ້ນີ້ຖ່ອມໃຈເດ້ພີ່ນ້ອງ ບອກວ່າ ອ່ານແລ້ວ ຂ້ອຍຍັງບໍ່ເຂົ້າໃຈ. Why don't we learn from this Ethiopian man? So he read, he admire, he admit he don't understand. So when we read, we say we understood, but we don't practice. But this man said, "I don't understand. Please explain to me." ສະນັ້ນ ເຮົາຄວນຈະຮຽນນຳເອທິໂອເປຍຜູ້ນີ້ພີ່ນ້ອງ. ອ່ານແລ້ວບໍ່ເຂົ້າໃຈ ເຮົາອ່ານແລ້ວນະ ເຖິງແມ່ນເຮົາເຂົ້າໃຈ ເຮົາປະຕິບັດບໍ່ໄດ້ ກໍສະແດງວ່າເຮົາບໍ່ໄດ້ເຂົ້າໃຈ ພີ່ນ້ອງທີ່ຮັກແພງ. ແຕ່ຖ້າເຮົາເຂົ້າໃຈ ເຮົາຈຶ່ງບອກວ່າ ໂອ້ ພະເຈົ້າຂ້າ ຂ້ານ້ອຍອ່ານແລ້ວ ຂ້ານ້ອຍເຂົ້າໃຈຢູ່ ແຕ່ຂ້ານ້ອຍປະຕິບັດບໍ່ໄດ້. ດັ່ງນັ້ນນະ ເຮົາກໍບໍ່ແຕກຕ່າງຫຍັງກັບເອທິໂອເປຍຜູ້ນີ້. Point number two, after Peter explained what he read in the Bible, Ethiopian make decision to be baptized from verse 36 to verse 38. ສະນັ້ນ ຫຼັງຈາກຄົນເອທິໂອເປຍຜູ້ນີ້ເຂົ້າໃຈແລ້ວ ຈຶ່ງຕັດສິນໃຈວ່າຈະບັບຕິສະມາທັນທີເລີຍ ບໍ່ຕ້ອງລໍຖ້າຫຍັງ. He see water and said, "This water is right here. Why wait to be baptized me? Go ahead, Philip, baptize me." ສະນັ້ນ ເພິ່ນມາເຫັນນະ ຊີ້ລະພີ່ນ້ອງ ເພິ່ນກໍຈຶ່ງເວົ້າວ່າ ຂໍໃຫ້ຂ້ອຍໄດ້ບັບຕິສະມາດຽວນີ້ຊະ ໃຫ້ຂ້ອຍຖິ້ມໃຈເກົ່າ ເອົາໃຈໃໝ່ ໃຫ້ຂ້ອຍເປັນຜູ້ເຂົ້າໃຈ ໃຫ້ຂ້ອຍເປັນຜູ້ເຮັດໄດ້. ອັນນັ້ນຄືເອທິໂອເປຍມີຄວາມຫວັງເຊັ່ນນັ້ນ. Immediately faith ພີ່ນ້ອງທີ່ຮັກແພງ ເພິ່ນເຊື່ອໃນເວລາທັນທີເລີຍ and joyful obedience the Bible, his heart fully surrender to Jesus Christ. ພີ່ນ້ອງທີ່ຮັກແພງ ຫຼັງຈາກອາຈານຟີລິບໄດ້ອະທິບາຍໃຫ້ເພິ່ນແລ້ວຫັ້ນນະ ເພິ່ນມີຄວາມເຊື່ອທັນທີໂລດ ອັນທີໜຶ່ງ. ອັນທີສອງ ເພິ່ນ joyful obedience ຊຶ່ງໝາຍຄວາມວ່າຍິນດີຈະປະຕິບັດຕາມພະຄຳພີ. ພີ່ນ້ອງເອີຍ ເມື່ອເຮົາເຂົ້າໃຈພະຄຳພີແລ້ວ ເຮົາຍິນດີຈະປະຕິບັດຕາມພະຄຳພີບໍ່? ເອທິໂອເປຍຜູ້ນີ້ຍິນດີຈະປະຕິບັດຕາມພະຄຳພີ and heart fully with surrender ໝາຍຄວາມວ່າໃຈພ້ອມທຸກຢ່າງທີ່ຈະຍອມຈຳນົນຕໍ່ພະເຢຊູ. ພີ່ນ້ອງທີ່ຮັກແພງ ເອທິໂອເປຍຜູ້ນີ້ເຮົາໄດ້ຮຽນຈາກເພິ່ນຫຼາຍ. ເພິ່ນເປັນນາຍຄັງຂອງໂບດ. ເພິ່ນໄປນະມັດສະການພະເຈົ້າ ກັບຄືນມານັ່ງລົດມ້າ ຄັນຊຸມື້ນີ້ກໍແມ່ນນັ່ງລົດບັກສະບາຍແຫຼະ. ສະບາຍດີວັນ ສະບາຍດີນາງວັນທີ່ເຂົ້າມາ. ກຳລັງນັ່ງລົດກັບບ້ານພີ່ນ້ອງ ແລະຟີລິບກໍມາບອກເພິ່ນວ່າ ໂອ້ຍ ພະເຈົ້າສົ່ງໄປເດ້ພີ່ນ້ອງ. ເວລາພະເຈົ້າສົ່ງໄປນະ ເພິ່ນກໍເລີ່ມຕົ້ນຖາມວ່າ ເຈົ້າອ່ານແລ້ວເຈົ້າເຂົ້າໃຈບໍ່? ເພິ່ນວ່າ ຂ້ອຍບໍ່ເຂົ້າໃຈ. ຫຼັງຈາກນັ້ນຟີລິບກໍອະທິບາຍ. ຫຼັງຈາກອະທິບາຍແລ້ວ ພີ່ນ້ອງທີ່ຮັກແພງ ເພິ່ນເຊື່ອທັນທີ. ເພິ່ນຍອມຈຳນົນ ພີ່ນ້ອງ ຍອມປະຕິບັດທຸກຢ່າງ. ດັ່ງນັ້ນ ພີ່ນ້ອງທີ່ຮັກແພງ ອັນນີ້ແຫຼະຈຶ່ງເວົ້າໄດ້ວ່າ healthy spiritual. ຂ້າພະເຈົ້າຂໍເວົ້າຄືນ ຄົນ healthy spiritual, healthy spiritual, let's see, healthy spiritual is enjoy and enjoy obedient and make commitment in public. ສະນັ້ນ ພີ່ນ້ອງທີ່ຮັກແພງ healthy, let me say again, healthy spirit, healthy spirit ເປັນຢ່າງນີ້ ຄົນ healthy spirit willing to listen to Holy Spirit, obey Holy Spirit, even tomorrow is not clear, but still obey. That call healthy spirit. ພີ່ນ້ອງທີ່ຮັກແພງ ຄົນທີ່ມີຈິດວິນຍານທີ່ອຸດົມສົມບູນ ບໍ່ເຈັບບໍ່ເປັນ ທີ່ເຂັ້ມແຂງນະ ຄົນຜູ້ນີ້ນະ ເມື່ອເວລາໄດ້ຟັງພະວິນຍານບໍລິສຸດແລ້ວ ກໍປະຕິບັດ. Well, ເຖິງແມ່ນຫົນທາງທາງໜ້າຈະບໍ່ແຈ້ງກໍຕາມ ລາວປະຕິບັດທັນທີ ເພາະວ່າຈິດວິນຍານລາວເຂັ້ມແຂງພໍ. ດັ່ງນັ້ນແຫຼະ ພີ່ນ້ອງທີ່ຮັກແພງ ພວກເຮົາຈະເວົ້າກັນວ່າຈິດວິນຍານເຂັ້ມແຂງຈະຕ້ອງເປັນເຊັ່ນນັ້ນ. Philip continue the mission. ຈາກນັ້ນ ພີ່ນ້ອງທີ່ຮັກແພງ ຂໍ້ 39 ເຖິງຂໍ້ 40 ຟີລິບເດີນທາງຕໍ່ໄປ. Philip is taken away by Spirit and continue to preach where else? ຫຼັງຈາກເພິ່ນບັບຕິສມາຄົນເອທິໂອເປຍແລ້ວ ເພິ່ນກໍເດີນທາງຕໍ່ໄປ. ພີ່ນ້ອງທີ່ຮັກແພງ, ຟີລິບເປັນຜູ້ຮັບໃຊ້ພະເຈົ້າທີ່ມີຈິດວິນຍານທີ່ອຸດົມສົມບູນ, ທີ່ບໍ່ມີຄວາມຈຳເປັນ. ບອກໄປເພິ່ນກໍໄປ, ບອກຢູ່ເພິ່ນກໍຢູ່. ພີ່ນ້ອງຈື່ໄດ້ບໍ່? ເຂົາແຕກກະຈັດກະຈາຍກັນມາ, ພະເຈົ້າກໍສົ່ງຟີລິບໄປ, ເພິ່ນກໍໄປພົບກັບໝໍມົນຜູ້ໜຶ່ງ. ຈື່ໄດ້ບໍ່ພີ່ນ້ອງ ເລື່ອງນີ້ນະ? ຫຼັງຈາກພົບໝໍມົນ, ໝໍມົນຜູ້ນັ້ນເຊື່ອພະເຈົ້າແລ້ວ, ພະເຈົ້າກໍສົ່ງເພິ່ນໄປຫາຟີລິບ. ບາດນີ້ເພິ່ນສົ່ງໄປຫາຄົນເອທິໂອເປຍ, ຄົນເອທິໂອເປຍເຊື່ອພະເຈົ້າແລ້ວ, ພະເຈົ້າກໍສົ່ງເພິ່ນໄປບ່ອນອື່ນ, ເພິ່ນກໍໄປເທດຕໍ່ໄປ. ພີ່ນ້ອງທີ່ຮັກແພງ, ອັນນັ້ນຄື spiritual healthy. ພີ່ນ້ອງທີ່ຮັກແພງ, ສຸຂະພາບແຂງແຮງໄດ້ເປັນຈັ່ງໃດ? ຕອນນີ້ຂ້າພະເຈົ້າກຳລັງເວົ້າກັບພີ່ນ້ອງວ່າ spiritual healthy ນັ້ນ. ພີ່ນ້ອງທີ່ຮັກແພງ, ຂໍໃຫ້ພວກເຮົາອ້ອນວອນນຳກັນດັ່ງນີ້ ພີ່ນ້ອງທີ່ຮັກແພງ, ໃນຕອນເຊົ້າມື້ນີ້. Let us pray like this and you can pray along with me. ໂອເຄ, ພີ່ນ້ອງອ້ອນວອນນຳຂ້າພະເຈົ້າ. Lord, give us heart of truly repent, ear to hear that your spirit, and courage to share your word. Prepare the heart of those will be met, and let your gospel bring joy wherever it goes. ໄດ້ວ່າດັ່ງນີ້ ພີ່ນ້ອງທີ່ຮັກແພງ, ພະອົງເຈົ້າຂ້າ, ຕຽມຈິດໃຈພວກຂ້ານ້ອຍ ໃຫ້ພວກຂ້ານ້ອຍກັບໃຈຢ່າງແທ້ຈິງ. ຂໍໃຫ້ຫູພວກຂ້ານ້ອຍຕຽມທີ່ຈະຟັງພະວິນຍານບໍລິສຸດຂອງພະເຈົ້າ. ຂໍໃຫ້ປາກພວກຂ້ານ້ອຍຕຽມພ້ອມທີ່ຈະເວົ້າພະທຳຂອງພະເຈົ້າ ເໝືອນທ່ານຟີລິບນັ້ນເທີນ. ພວກຂ້ານ້ອຍທັງຫຼາຍຈຶ່ງຂອບພະຄຸນພະເຈົ້າ ແລະ ຖວາຍຕົວໃນພະນາມຂອງພະເຢຊູຄຣິດເຈົ້າ. ອາເມນ. God bless you, brother and sister. I will see you again next Wednesday. Bye bye.